ܩܕܝܫܬܐ. ܒܬ ܐܬܚ ܫܩܠܚ ܐܬܫܐ ܕܡܫܘܚܝܬܐ ܕܪܫܡܐ، مقاييس الرسم. ܫܩܠܚ ܐܘܐ ܩܕܡܝܐ ܦܐܫ ܕܟܝܪܐ ܫܡܗ ܡܘܫܚܐ ܟܬܝܒܢܝܐ ܐܘ ܬܪܝܨܐ، ܝܥܢܝ ܐܡܪܝ المقياس الكتابي مباشر ܗܘܐ. ܝܠܗ ܐܣܟܝܡܐ ܒܘܫ ܦܫܝܛܐ ܕܡܘܫܚܐ، ܓܪܫܐ ܚܕ ܚܘܬܗ. ܐܣܟܝܡܐ ܦܫܝܛܐ ܕܡܘܫܚܐ ܕܪܫܡܐ، ܦܝܫܐ ܐܡܝܪܬܐ 1 ܣܢܬܝܡܬܪ ܠܟܠ 1 ܟܝܠܘܡܬܪ. ܡܐ ܝܠܗ ܣܘܟܪܕܝܐ؟ ܝܥܢܝ ܪܚܩܘܬܐ ܕ1 ܣܢܬܝܡܬܪ ܠܡܐܦܐ، ܛܦܨܢܐ 1 ܟܝܠܘܡܬܪ ܥܠ ܐܪܥܐ. ܒܨܪܬܐ ܥܒܕܬܐ، فعلية. 1 ܣܢܬܝܡܬܪ ܠܡܐܦܐ ܝܠܗ 1 ܟܝܠܘܡܬܪ ܠܐܪܥܐ. ܘܐܦ ܦܝܫܐ ܐܡܝܪܬܐ ܩܛܪܐ ܠܚܕ ܡܝܠܐ، ܚܕ ܡܦܠܚܝ عقدة، ܩܛܪܐ ܠܚܕ ܡܝܠܐ، ܟܕ ܠܟܠ ܩܛܪܐ، ܝܥܢܝ 1 ܐܝܢܟ ܥܠ ܡܐܦܐ ܛܦܨܢܐ 1 ܡܝܠܐ ܗܡ ܥܠ ܐܪܥܐ. ܐܝܬ ܡܘܫܚܐ ܬܪܝܢܐ ܝܠܗ ܡܘܫܚܐ ܪܩܡܝܐ ܬܒܪܝܐ، مقياس رقمي، ܐܡܪܝ الكسري. ܗܘܝܐ ܒܐܣܟܝܡܐ ܕܬܒܪܐ ܝܕܥܝܐ، ܚܕܟܡܐ ܓܗ̈ܐ ܛܦܨܢ ܥܠܝܐ ܪܚܩܘܬܐ ܥܠ ܡܐܦܐ ܘܛܦܨܢ ܬܚܬܝܐ ܪܚܩܘܬܐ ܥܠ ܐܪܥܐ. ܡܨܚ ܡܦܫܩܚ ܠܗ ܐܘ ܡܢܗܪܚ ܠܗ ܕܐܟܝ ܕܐܬܐ. ܩܐ ܛܘܦܣܐ، ܕܐܟܝ ܕܐܡܪܢ ܟܠ 1 ܣܢܬܝܡܬܪ ܥܠ ܡܐܦܐ ܛܦܨܢ 100000 ܣܢܬܝܡܬܪ̈ܐ ܥܠ ܐܪܥܐ. ܗܢܘ ܕܝܢ ܪܚܩܘܬܐ ܒܝܢ ܡܐܦܐ ܘܪܚܩܘܬܐ ܥܠ ܐܪܥܐ، ܡܚܦܚܡܘܬܐ ܒܝܢ 100 ܘ100000. ܪܚܩܘܬܐ ܒܝܢ ܡܐܦܐ ܘܥܠ ܐܪܥܐ، ܪܚܩܘܬܐ ܝܠܗ ܝܥܒܕܚ ܠܗ ܡܚܦܚܡܘܬܐ ܡܢ 100 ܘ100000. ܡܢ ܗܕܟ ܦܝܫܐ ܟܬܝܒܬܐ ܣܘܪܐ ܒܐܣܟܝܡܐ ܕܦܚܡܘܬܐ 100 ܡܢ 100000، ܘܝܗܒܐ ܗܪ ܐܘ ܣܘܟܠܐ. ܝܥܢܝ ܚܕ ܦܚܡܘܬܐ، ܪܚܩܘܬܐ ܒܝܢܬܝܗܝ 100 ܘ100000. ܘܫܪܬܐ ܒܗܘ ܐܣܟܝܡܐ ܡܘܫܚܝܐ ܕܪܫܡܐ ܗܘܐ ܥܠܝܐ ܓܘ ܬܒܪܐ ܥܝܕܝܐ، ܡܛܘܪܣܐ ܐܡܝܢܝܐ ܡܢ ܚܕ ܪܩܡܐ. 100، 200، ܚܕ ܪܩܡܐ ܗܘܐ، ܕܬܗܘܐ. ܫܒܘܩ ܡܢ ܕܠܐ ܝܨܦܬܐ ܒܡܢܝܢܐ ܕܓܘ ܬܚܬܝܐ ܕܫܠܐ ܐܡܝܢܝܐ ܒܣܦܝܩܐ. ܐܘ ܬܚܬܝܐ، ܟܡܐ ܕܗܘܐ ܣܦܝܩܐ ܠܐ ܝܠܗ ܚܕ ܡܢܕܝ، ܦܫܝܛܘܬܐ ܕܟܝܠܬܐ ܦܠܛܐ ܕܪܚܩܘܝܬ̈ܐ ܫܪܝܪ̈ܐ ܡܢ ܡܐܦܐ ܘܣܘܪܗܒܐ. ܩܕ ܡܦܠܛܚ ܠܗ ܣܘܪܗܒܐ ܓܪܓ ܗܘܐ ܐܠܬܚ. ܐܘ ܪܩܡܐ ܐܚܪܢܐ ܓܪܓ ܗܘܐ ܐܠܬܚ. ܟܕ ܗܘܐ ܥܠܝܐ ܘܬܚܬܝܐ ܛܦܨܢ ܚܕܝܘܬܐ ܡܢ ܐܬܫ̈ܐ ܒܝܬܝ. ܝܥܢܝ ܒܣ ܕܡܩܡܬܐ ܕܗܘܝ ܚܕ ܚܕܝܘܬܐ وحدات ܡܢ نفس، ܝܥܢܝ شكل ܒܕ ܗܘܐ ܡܢ ܚܕ ܐܬܫܐ. ܣܘܟܠܐ ܕܐܗܐ ܟܠ ܣܢܬܝܡܬܪ ܐܘ ܟܠ ܚܕ ܚܕܝܘܬܐ ܡܫܘܚܬܢܝܬܐ ܥܠ ܡܐܦܐ ܒܪܩܘܒܠ ܥܠ ܐܪܥܐ ܡܛܪܣܐ 100000 ܡܢ ܕܗܝ ܚܕܝܘܬܐ. ܝܥܢܝ ܕܝܠܗ 1 ܣܢܬܝܡܬܪ، ܐܘ ܕܝܠܗ ܒܟܝܠܘܡܬܪ، ܐܢ ܕܝܠܗ ܒعقدة، ܕܐܟܝ ܐܡܪܢ ܡܝܠ. ܐܬܫܐ ܕܬܠܬܐ ܡܢ ܡܘܫܚܐ ܝܠܗ ܡܘܫܚܐ ܚܛܝܬܐ، مقياس الخطي. ܝܠܗ ܚܛܐ ܬܪܝܨܐ، خط مستقيم. ܦܐܫ ܪܫܝܡܐ ܠܬܚܬ ܕܡܐܦܐ ܒܝܘܪܟܐ ܠܚܝܡܐ، ܦܝܫܐ ܡܘܚܫܚܬܐ ܕܠܐ ܙܐܝܕ ܡܢ 10 ܣܢܬܝܡܬܪ̈ܐ. ܐܘܐ ܦܝܫܐ ܪܫܝܡܐ ܓܘ ܐܠܬܚ ܡܢ ܡܐܦܐ، ܚܕܐ ܕܘܟܬܐ ܦܪܝܫܬܐ ܛܠܗ. ܘܓܪܓ ܠܐ ܙܐܝܕ ܡܢ ܝܪܟܘܬܐ ܕܝܗ ܡܢ 10 ܣܢܬܝܡܬܪ̈ܐ. ܟܡܐ ܕܗܘܐ ܓܘܪܐ ܥܓܪܐ ܕܡܐܦܐ. ܦܝܫܐ ܦܠܝܓܐ ܠܣܗܡܐ ܫܘܝܐ. ܦܝܫܐ ܦܠܝܓܐ ܠܣܗܡܐ ܫܘܝܐ. ܐܘܐ ܝܠܗ، ܐܢܐ ܝܠܗ ܐܬܫܐ ܕܡܘܫܚܐ ܚܛܝܐ، ܐܣܟܝܡܐ ܫܚܠܦܬܢ، ܐܘܐ ܪܫܡܝ ܠܗ ܟܘܫܬܐ ܕܡܐܦܐ ܠܚܒܪܐ. ܦܝܫܐ ܦܠܝܓܐ ܠܣܗܡܐ ܫܘܝܐ، ܛܦܨܢ ܟܠ ܣܗܡܐ ܡܢܝܗܝ ܪܚܩܘܬܐ ܡܬܚܒܬܐ ܥܠ ܫܬܚܐ ܕܐܪܥܐ. ܟܠ ܣܗܡܐ، ܝܥܢܝ ܓܪܓ ܗܘܐ مسافة ܐܘ ܒܝܢܬܝܗܝ ܫܘܝܐ ܕܗܘܐ. ܘܛܦܨܢ ܟܠ ܚܕ ܪܚܩܘܬܐ ܥܠ ܐܪܥܐ. ܒܠܟܐ ܕܗܘܐ ܡܝܠܐ ܐܘ ܟܝܠܘܡܬܪ̈ܐ. ܦܝܫܐ ܦܠܝܓܐ ܣܗܡܐ ܩܕܡܝܐ ܡܢܗ ܠܥܦܝܦܐ ܝܢ ܡܢܘܬ̈ܐ. ܒܬ ܗܘܐ ܩܕܡܝܐ ܡܢܗ ܗܠ مضاعفات ܕܝܗ ܐܘ ܡܢܘܬ̈ܐ أجزاء ܡܢܗ ܡܐܟ ܡܬܪ̈ܐ ܘܝܪܕܐ. ܐܝܟ ܛܘܦܣܐ ܐܢ ܒܥܝܠܢ ܪܫܡܬܐ ܕܡܘܫܚܐ ܚܛܝܬܐ، ܛܦܨܢܐ ܡܘܫܚܐ ܪܩܡܝܬܐ ܝܠܗ 1 ܠ100000 ܫܘܐ، ܝܥܢܝ ܣܘܟܠܐ ܫܘܐ 1 ܣܢܬܝܡܬܪ ܠܟܠ 1 ܟܝܠܘܡܬܪ. ܟܠ ܣܢܬܝܡܬܪ ܡܛܦܨܢ، ܟܠ ܣܢܬܝܡܬܪ ܠܡܐܦܐ ܛܦܨܢ 1 ܟܝܠܘܡܬܪ ܠܐܪܥܐ. ܒܥܒܕܚ ܦܣܘܥܝܬ̈ܐ ܕܐܬܝ. ܡܢܕܝ ܩܕܡܝܐ ܩܕ ܪܫܡܚ ܐܘܐ، ܝܥܢܝ ܚܛܝܐ، ܐܘ ܡܘܫܚܐ ܚܛܝܬܐ، ܒܕ ܥܒܕܚ ܐܢܐ ܦܣܘܥܝܬ̈ܐ. ܡܢܕܝ ܩܕܡܝܐ، ܒܪܫܡܚ ܚܛܐ ܬܪܝܨܐ، ܥܒܝܪܚ ܠܚܝܡܐ، ܫܒܘܩ ܗܘܐ 6 ܣܢܬܝܡܬܪ̈ܐ. ܒܪܫܡܚ ܚܕ ܚܛ، ܫܬܐ مثلا 6 ܣܢܬܝܡܬܪ̈ܐ. ܕܬܪܝ، ܦܠܚ ܚܛܐ ܡܨܥܕ ܕܦܪܓܠܐ ܠܐܫܬܐ ܣܗܡ̈ܐ ܡܢܝܗܝ 1 ܣܢܬܝܡ. ܐܫܬܐ ܣܗܡ̈ܐ ܒܥܒܕܝ ܠܗܝ. ܕܬܠܬܐ، ܡܩܡܚ ܥܡܘܕܐ ܡܢ ܢܘܩܙܐ ܕܦܠܚܬܐ ܥܠ ܚܛܐ ܒܝܪܚܐ ܕܠܐ ܙܐܝܕ ܥܠ 2 ܡܠܝܡܬܪ̈ܐ. ܡܩܡܚ ܚܛ، ܥܡܘܕܐ ܒܐܡܪܚ، ܥܡܘܕܐ ܡܢ ܕܗܝ ܢܘܩܙܐ ܕܦܠܚܬܐ من نقاط التقسيم ܕܝܗ، ܕܠܐ ܙܐܝܕ ܡܢ 2 ܡܠܝܡ̈ܐ. ܘܣܘܓܐ ܦܝܫܐ ܪܫܡܬܐ ܡܘܫܚܐ ܒܐܣܟܡܐ ܕܬܪܝ ܚܛ̈ܐ ܣܝܘܗܢܝ̈ܐ. ܚܕ ܓܗܐ ܬܪܝ ܚܛ̈ܐ ܣܝܘܗܢܝ̈ܐ ܗܘܝ ܡܚܕܕܐ. بعد ܒܝܠܝܗܝ، ܒܝܢ ܟܠ ܚܕ ܡܢܝܗܝ ܝܠܗ 3 ܝܢ 4 ܡܠܝܡܬܪ̈ܐ. ܘܠܙܝܕܐ ܕܓܠܝܘܬܐ ܦܝܫܐ ܡܛܘܠܐ ܚܕ ܣܗܡܐ ܡܢܝܗܝ، ܚܕܐ ܙܚܐ ܚܪܝ ܡܛܘܠܐ ܚܕܟܡܐ ܓܗ̈ܐ، ܐܝܟ ܗܘܐ ܠܗ ܡܛܘܠܐ. ܣܗܡܐ ܡܦܠܓܝ، ܡܦܠܚܬܐ ܦܝܫܐ ܫܒܝܩܐ ܣܗܡܐ ܐܚܪܢܐ. ܚܕ ܣܗܡܐ ܒܨܒܝ ܠܗ، ܛܠܝ ܠܗ، ܘܣܗܡܐ ܐܚܪܢܐ ܠܐ. ܡܢܕܝ ܕܐܪܒܥܐ، ܟܬܒܚ ܠܥܠ ܟܠ ܦܠܚܬܐ ܡܢܝܢܐ ܕܟܝܠܘܡܬܪ̈ܐ. ܐܢܐ ܠܥܠ ܡܢ ܟܠ ܦܠܚܬܐ، ܡܢ ܕܗܘ ܥܡܘܕܐ ܕܝܚ ܪܫܝܡܐ ܠܗ ܡܢ ܚܛܐ، ܒܪܣܡܚ ܡܢܝܢܐ، ܝܥܢܝ أرقام ܕܝܠܗ ܡܛܦܣܘܢܐ ܟܝܠܘܡܬܪ̈ܐ. ܪܚܩܘܝܬܐ ܕܝܠܗܝ ܥܠ ܚܛܐ ܡܫܘܪܝܐ ܡܢ ܣܦܝܩܐ. ܣܦܝܩܐ ܗܘܐ ܓܘ ܦܠܓܐ. ܘܗܕܟ ܪܚܩܘܝܬܐ، ܝܘܪܟܐ ܕܬܪܝ، 1 ܣܢܬܝܡܬܪ ܛܦܣܢܐ 1 ܟܝܠܘܡܬܪ. ܕܐܟܝ ܕܐܡܪܐ ܠܐܟܐ. ܪܚܩܘܬܐ ܩܕܡܝܬܐ ܘܟܡܝܘܬܐ ܒܚܠܛܐ. ܪܚܩܘܬܐ ܩܕܡܝܬܐ ܘܟܡܝܘܬܐ 1 ܣܢܬܝܡܬܪ ܛܦܣܢܐ 1 ܟܝܠܘܡܬܪ. ܪܚܩܘܬܐ ܕܚܕ ܛܦܣܢܐ، 1 ܣܢܬܝܡܬܪ ܛܦܣܢܐ 1 ܟܝܠܘܡܬܪ. ܘܕܬܪܝ ܗܡ ܗܕܟ. ܣܢܬܝܡܬܪ ܬܪܝ ܛܦܣܢ 2 ܟܝܠܘܡܬܪ̈ܐ. ܘܗܕܟ ܛܦܣܢܐ 2 ܟܝܠܘܡܬܪ̈ܐ، ܘܗܕܟ ܟܠ 1 ܣܢܬܝܡܬܪ ܥܠ ܡܐܦܐ ܛܦܣܢ 1 ܟܝܠܘܡܬܪ ܥܠ ܫܛܚܐ ܕܐܪܥܐ. ܐܢܐ ܝܠܗ ܐܚܟܝ ܕܐܟܝ ܕܐܡܪܢ ܡܘܫܚܐ ܚܛܝܬܐ. ܡܢܕܝܢ̈ܐ ܕܡܘܫܚܐ ܚܛܝܬܐ، ܡܢܕܝ ܩܕܡܝܐ، ܦܫܝܛܘܬܐ، سهل ܝܠܗ، ܘܣܘܪܗܒܐ ܕܝܕܥܬܐ بعد ܫܪܝܪܐ ܥܠ ܐܪܥܐ ܡܢ ܡܐܦܐ. ܣܢܝܘܬܐ ܒܕ ܝܕܥܚ ܟܡܐ ܝܠܗ ܪܚܩܘܬܐ ܠܡܐܦܐ ܡܢ ܐܪܥܐ. ܕܠܐ ܕܥܪܬ ܠܣܘܥܪܢܘܬܐ ܚܘܫܒܢܝܐ. ܕܠܐ ܕܪܚ عمليات حسابية ܡܚܚ ܡܥܦܦܚ ܗܕܟܐ في ܗܕܟܐ. ܕܐܟܝ ܡܦܠܚܬܐ ܕܡܣܛܪܬܐ أو قطعة من ورقة أو مقوى، ܝܥܢܝ ܚܕ ܡܣܛܪܐ ܡܝܬܚ أو ܚܕ قطعة من ورق ܝܢ مقوى ܕܗܘܐ، ܘܗܕܟ ܒܕ ܡܬܒܚ ܣܦܘ̈ܬܐ ܡܛܟܣܐ ܥܠ ܡܐܦܐ ܘܪܡܙܚ ܒܝܢ ܬܪܝ ܡܕܝܢܬ̈ܐ، ܡܐܫܪܚ ܒܝܢ ܬܪܝ ܡܕܝܢܬ̈ܐ ܐܝܟ ܛܘܦܣܐ، ܐܘ ܬܪܝ ܚܙܘ̈ܐ، ܡܝܬܚ ܠܗ ܡܐܦܐ، ܡܝܬܚ ܠܗ ܡܐܦܐ، ܡܝܬܚ ܚܕ ورقة ܡܢܢ، ورقة كرتون ܡܢ ܐܘ ܡܣܛܪܐ، ܒܕ ܡܬܚ ܠܗ ܒܝܢ ܬܪܝ ܡܬܘ̈ܬܐ ܐܘ ܬܪܝ ܡܕܝܢܬ̈ܐ ܐܘ ܬܪܝ ܚܙܘ̈ܐ. ܟܐܢ، ܚܝܢ ܡܫܪܚ ܠܗܝ ورقة، ܡܫܪܚ ورقة ܕܝܢ، ܐܝ ورقة، ܘܥܡܨܚ ܣܦܬܐ ܡܛܟܣܐ ܥܠ ܡܘܫܚܐ ܚܛܝܬܐ. ܥܡܨܚ ܠܗ، ܝܥܢܝ ܡܫܢ، ܐܘ ܡܛܒܩܚ ܠܗ، ܝܥܢܝ ܣܦܬܐ ܕܝܗ ܕܝܠܗ منتظم، ܕܝܠܗ ܡܛܘܟܣܬܐ، ܥܠ ܡܘܫܚܐ ܚܛܝܬܐ. ܡܬܚ ܠܗ ܠܗܘ مقياس. ܡܬܚ ܠܗ المقياس، ܐܝ ورقة ܒܫܩܠܚ ܠܗ ܡܬܚ ܠܗ المقياس. ܐܘ ܡܘܫܚܐ. ܒܣ ܟܕ ܡܫܢܚ، ܒܚܠܛܐ، ܒܣ ܕܢܦܠ ܚܕ ܡܢ ܕܐܢܐ ܣܘܦ̈ܐ ܕܝܗ، ܚܕ ܡܢ ܕܐܢܐ ܣܘܦܢ̈ܐ ܢܦܠ ܪܚܩܘܬܐ ܪܡܙܬܐ ܥܠ ܢܘܩܙܬܐ ܕܣܦܝܩܐ، ܡܬܚ ܠܗ نقطة صفر ܠܐܟܐ، ܡܢ ܕܐܘܐ ܡܘܫܚܐ ܚܛܝܐ، ܟܐܢ ܩܪܚ ܥܠ ܡܘܫܚܐ ܓܒ ܣܘܦܐ ܬܪܝܢܐ، ܐܘ ܣܘܦܐ ܐܚܪܢܐ، ܡܢ ܪܚܩܘܬܐ ܪܡܙܬܐ، ܒܗܘܐ ܐܗܐ ܪܚܡܐ ܪܚܩܘܬܐ ܫܪܝܪܬܐ ܥܠ ܐܪܥܐ ܒܝܢ ܐܝܐ ܡܕܝܢܬܐ. ܗܕܟܐ ܒܕ ܝܕܥܚ ܪܚܩܘܬܐ ܒܝܢ ܡܕܝܢܬܐ. ܒܬ ܫܩܠܚ ܠܗ ورقة، ܡܫܪܚ ورقة، ܟܡܐ ܝܠܗ ܡܢ ܡܕܝܢܬܐ ܡܕܝܢܬܐ ܠܡܐܦܐ. ܒܬ ܫܩܠܚ ܠܗ، ܒܬ ܡܬܚ ܠܚܛܐ ܕܡܘܫܚܐ. ܘܗܕܟ ܒܕ ܝܕܥܚ ܩܕܡܝܐ ܡܬܚ ܠܗ ܚܕ ܣܗܡ ܣܦܬܐ ܡܢܗ ܠܨܝܦܪ، ܐܘ ܐܚܪܢܐ نقطة صفر، ܐܘ ܐܚܪܢܐ ܒܬ ܚܙܚ ܐܝܟܐ ܒܬ ܢܦܠ ܠܗ، ܘܗܕܟ ܒܬ ܡܒܝܢܐ ܐܝܐ ܝܠܗ، ܒܐܡܪܚ ܝܠܗ ܪܚܩܘܬܐ ما بين ܕܐܢܝ ܬܪܝ ܡܕܝܢܬ̈ܐ. ܐܝܬ ܐܢܫ̈ܐ ܐܚܪ̈ܢܐ ܡܢ ܫܘܚܝܬ̈ܐ ܝܠܗ ܡܘܫܚܐ ܫܒܟܝܐ، ܕܐܡܪܝ ܠܗ شبكي، ܐܘ ܐܚܪܢܐ ܝܠܗ ܚܘܕܪܝܐ، ܡܘܫܚܐ ܚܘܕܪܝܐ. ܚܡܫܐ ܐܕܫ̈ܐ، ܕܐܬܐ ܒܘܩܪܐ ܡܐ ܝܠܗ ܡܘܫܚܐ ܕܪܫܡܐ ܕܡܐܦܐ. ܦܕ ܐܢܐ ܝܠܗ ܚܡܫܐ ܡܢ ܐܕܫ̈ܐ. ܐܘ ܟܠ ܡܢܕܝ ܝܠܗ ܐܣܝܪܐ ܓܘܗ. ܫܩܠܚ ܡܠܘܐܐ ܐܚܪܢܐ ܝܠܗ ܨܘܒ̈ܐ. ܝܕܥܚ ܨܘܒ̈ܐ ܐܪܒܥܐ ܝܠܗܝ، ܓܪܒܝܐ، ܘܗܦܟܐ ܝܠܗ ܬܐ ܝܡܢܐ، ܘܡܕܢܚܐ ܝܠܗ ܗܦܟܐ ܡܥܪܒܐ. ܐܢ ܐܝܕܐ ܠܢ ܚܕܐ ܡܢ ܕܐܢܐ ܨܘܒ̈ܐ، ܡܨܚ ܒܣܢܝܘܬܐ ܐܚܪܢܐ ܒܝܕܥܚ ܠܗܝ. ܐܝܟ ܛܘܦܣܐ، ܐܝܡܢ ܕܪܚܫܚ ܨܘܒ ܓܪܒܝܐ ܬܐ شمال، ܗܘܐ ܬܐ ܝܡܢܐ ܒܬܪܢ. ܐܝܡܢ ܕܪܡܙܐ ܐܝܕܢ ܝܡܝܢܬܐ ܠܡܕܢܚܐ، ܒܪܡܙܐ ܐܝܕܢ ܣܡܠܝܬܐ ܠܡܥܪܒܐ، ܐܝܕܢ ܟܦܐ ܒܬ ܗܘܝܐ ܬܐ ܡܥܪܒܐ. ܩܪܝ ܐܢܝ ܨܘܒ̈ܐ ܝܐܡܪܝ ܠܗ ܫܡܝܗܝ ܐܪܒܥܐ ܨܘܒ̈ܐ ܫܪܫܝ̈ܐ، جهات الأصلية. ܐܝܬ ܨܘܒ̈ܐ ܐܚܪ̈ܢܐ ܦܪܥܝ̈ܐ ܢܦܠܝ ܒܝܢܬܝܗܝ، ܒܝܢ ܕܐܢܝ ܨܘܒ̈ܐ ܫܪܫܝ̈ܐ، ܐܝܟ ܕܝܠܗ ܓܘ ܐܣܟܝܡܐ ܐܘ ܐܪܥܐ. ܐܢܐ ܙܪ̈ܐ، ܐܢܐ ܫܘܬ̈ܐ ܝܠܗ ܫܪܫܝ̈ܐ. ܘܐܢܐ ܐܚܪ̈ܢܐ ܕܝܠܗ ܓܘ ܓܘܢܐ، ܐܢܐ ܝܠܗ ܫܘܦܢ̈ܐ ܐܚܪ̈ܢܐ ܝܠܗ ܦܪܥܢ̈ܐ ܕܝܗܝ، ܨܘܒ̈ܐ ܦܪܥܢ̈ܐ ܝܠܗ ܕܝܐܡܪܝ ܠܗ. ܐܝܟܐ ܦܝܫܐ ܡܘܬܒܬܐ ܐܘ ܐܝܟܐ ܦܝܫܐ ܡܘܬܒܐ ܐܢܐ ܨܘܒ̈ܐ؟ ܦܝܫܐ ܪܫܝܡܐ ܥܠ ܡܦܐ ܐܢܐ ܨܘܒ̈ܐ، ܘܓܒ ܚܕ ܡܢ ܨܘܒ̈ܐ ܐܣܟܝܡܐ، ܪܡܙܝ ܠܨܘܒ̈ܐ ܪ̈ܫܝܐ. ܐܟܐ ܓܒ ܚܕ ܡܢ ܕܐܢܐ ܨܘܒ̈ܐ ܕܝܗܝ ܒܬ ܪܣܡܝ ܠܗ، ܡܒܝܢܝ ܪܫܐ، ܨܘܒܐ ܪܫܝܐ. ܝܥܢܝ ܐܡܐ ܒܬ ܚܕ ܒܣ ܐܘ ܚܕ ܓܒܐ ܒܬ ܡܒܝܢܝ. ܦܝܫܐ ܪܫܝܡܐ ܬܪܝ ܓܪ̈ܐ ܩܛܝܥ̈ܐ، ܬܪܝ ܓܪ̈ܐ ܩܛܝܥ̈ܐ. ܦܐܫ ܟܬܝܒܐ ܓܒ ܟܠ ܨܘܒܐ ܡܢ ܟܠ ܓܪܐ ܫܡܐ ܨܘܒܐ ܛܦܣܢ ܠܗ. ܓܪܒܝܐ، ܬܐ ܝܡܢܐ، ܘܗܕܟܐ ܒܬ ܟܬܒܝ ܠܗ ܟܠ ܨܘܒܐ، ܡܕܢܚܐ ܘܐܟܐ ܡܥܪܒܐ. ܟܠ، ܐܘ ܟܬܒܝ ܠܗ ܒܐܢܓܠܝܙܝ ܐܘ ܡܐ ܣܪܛܐ ܕܗܘܐ. ܦܐܫ ܟܬܝܒܐ ܓܒ ܟܠ ܨܘܒܐ ܕܟܠ ܓܪܐ ܫܡܐ ܨܘܒܐ ܛܦܣܢ ܠܗ، ܝܢ ܦܐܫ ܪܫܝܡܐ ܚܕ ܓܪܐ ܒܠܚܘܕ، ܚܕ ܓܪܐ ܒܬ ܪܫܡܝ. ܦܐܫ ܟܬܝܒܐ ܓܒ ܪܫܐ ܚܒܪܐ ܕܓܪܒܝܐ. ܒܣ ܚܕ ܓܪܐ ܒܬ ܪܫܡܝ. ܟܬܒܝ ܓܒ ܓܪܒܝܐ. ܒܠܟܐ ܕܠܐ ܦܐܫ ܟܬܝܒܐ ܐܗܐ ܚܒܪܐ، ܣܒܒ ܒܝܕܥܚ ܐܢܐ ܡܦܐ ܕܪܫܐ ܕܐܗܐ ܓܪܐ ܟܐ ܛܦܣܢ ܓܪܒܝܐ. ܣܒܒ ܓܪܒܝܐ ܥܠ ܡܦܐ عادة ܓܘ ܟܠܗ ܡܦܐ. ܒܠܟܐ ܣܦܩܐ ܚܕܟܡܐ ܡܦܐ ܡܢ ܪܡܙܬܐ ܠܐܪܒܥܐ ܨܘܒ̈ܐ. ܚܕܟܡܐ ܒܠܟܐ ܠܐ ܗܘܝ ܐܢܐ ܨܘܒ̈ܐ. ܘܐܝܓܗ ܗܐ ܦܝܫܐ ܦܪܡܬܐ، ܐܢ ܠܐ ܚܙܚ ܓܘܗ ܪܡܙܐ ܕܨܘܒܐ. ܡܦܐ، ܕܐܟܝ ܦܪܡܚ ܠܗ ܡܦܐ؟ ܐܝܓܗ ܦܝܫܐ ܦܪܡܬܐ ܡܩܕܡܘܬܐ ܕܡܦܐ ܡܛܦܣܢܐ ܨܘܒܐ ܕܓܪܒܝܐ. ܐܠܐ ܓܒܐ ܕܢܦܠ ܡܢ ܝܡܝܢܢ، ܡܢ ܡܦܐ، ܝܠܗ ܡܕܢܚܐ ܘܗܕܟ ܩܐ ܦܝܫܢ̈ܐ ܨܘܒ̈ܐ ܐܚܪ̈ܢܐ. ܝܥܢܝ ܒܝܕܥܚ ܡܢ ܩܕܡܘܬܐ، ܡܢ مقدمة ܠܡܦܐ. ܡܢ ܐܢܢܩܝܐ ܕܐܘܪ̈ܚܬܐ، ܐܢܐ ܝܗܘܐ ܐܘܪ̈ܚܬܐ ܕܨܘܒܐ. ܡܢ ܐܢܢܩܝܐ ܕܐܘܪ̈ܚܬܐ، ܐܢܐ ܝܗܘܐ ܨܘܒܐ ܒܚܠܛܐ ܝܥܢܝ. ܒܚܣ ܕܨܘܒܐ. ܕܐܟܝ ܪܫܡܝ ܠܗ ܠܡܦܐ ܘܡܐ ܝܠܗ ܐܬܫܐ ܕܝܗ. ܒܬ ܐܬܚ ܫܩܠܚ ܡܐ ܝܠܗ ܐܘܪ̈ܚܬܐ ܐܢܢܩܝܐ ܕܝܕܥܚ ܨܘܒܐ. ܐܝܬܢܝ ܚܕܟܡܐ ܐܘܪ̈ܚܬܐ ܦܝܫܝ ܡܘܦܠܚܐ ܬܕܝܕܥܝ ܐܝܟܐ ܝܠܗ ܐܢܐ ܨܘܒܐ. ܡܢܕܝ ܩܕܡܝܐ ܒܐܘܪܚܐ ܕܩܘܡܦܣܐ، ܕܝܐܡܪܝ ܠܗ البوصلة. ܨܘܒܐ ܡܚܛܝܐ، ܨܘܒܐ ܡܚܛܝܐ ܡܓܢܛܝܣܝܐ ܝܠܗ. ܐܡܝܢܐܝܬ ܗܘܐ ܬܐ ܓܪܒܝܐ. ܬܐ ܓܪܒܝܐ ܗܘܐ. ܥܡܨܚ، ܒܫܩܠܚ ܠܗ ܒܐܝܕܢ ܐܝܐ ܩܘܡܦܣܐ، ܥܡܨܚ ܪܡܙܐ ܕܓܪܒܝܐ ܪܫܝܡܐ ܥܠ ܡܦܐ. ܡܛܒܩܚ ܠܗ إشارة، ܐܘ إشارة، ܐܘ ܪܡܙܐ ܕܓܪܒܝܐ ܪܫܝܡܐ ܥܠ ܡܦܐ، ܥܡ ܓܪܒܝܐ ܕܪܡܙ ܠܗ ܩܘܡܦܣܐ. ܒܫܩܠܚ ܠܗ ܩܘܡܦܣܐ ܒܐܝܕܢ، ܘܡܦܐ ܒܫܩܠܚ ܠܗ ܒܐܝܕܢ ܐܚܪܬܐ. ܡܬܚ ܠܗ، ܡܚܕܪܚ ܠܗ ܡܢ ܩܘܡܦܣܐ ܘܡܢ ܡܦܐ، ܡܚܕܪܚ ܠܗ ܡܦܐ ܡܢ ܩܘܡܦܣܐ. ܗܕܟ ܐܝܟܐ ܒܟܠܝܐ ܐܝܐ ܡܚܛܐ ܡܓܢܛܝܣܝܬܐ ܒܬ ܟܠܝܐ، ܥܝܕܐܝܬ ܟܠܝܐ ܓܪܒܝܐ. ܐܟܐ ܡܢ ܡܦܐ ܗܡ ܡܝܬܚ ܠܗ، ܡܛܒܩܚ ܠܗ، ܒܥܡܨܚ ܠܗ ܡܢܗ ܘܗܕܟ ܒܬ ܝܕܥܚ ܐܝܟܐ ܝܠܗ ܓܪܒܝܐ. ܐܝܐ ܡܨܥܕ ܕܬܪܝ ܝܠܗ ܡܨܥܕ ܛܠܐ ܕܩܝܣܐ. ܐܝܐ ܐܝܡܢ ܡܝܬܚ ܩܝܣܐ، ܒܥܕܢܐ ܕܛܗܪܐ، ܐܝܡܢ ܒܫܥܬܐ ܦܠܓܘܕܝܘܡ، ܫܥܬܐ 12. ܡܬܚ ܠܗ ܐܘ ܡܣܬܬܚ ܠܗ ܐܘܐ ܩܝܣܐ ܒܐܣܟܡܐ ܥܡܘܕܝܐ ܥܠ ܐܪܥܐ. ܒܚܙܚ ܛܠܐ ܕܝܗ ܟܘܙܠܬܐ ܐܝܟܐ ܒܬ ܗܘܝܐ. وعادة ܟܐ ܪܚܫ ܨܘܒ ܓܪܒܝܐ. ܟܡܐ ܕܝܘܚ ܐܝܐ ܐܝܡܢ، ܟܡܐ ܕܗܘܚ ܓܘ ܦܠܓܐ ܓܪܒܝܝܐ ܡܢ ܟܘܣܬܐ ܐܪܥܝܬܐ. ܟܡܐ ܕܗܘܚ ܓܪܒܝܐ ܠܟܘܣܬܐ ܐܪܥܝܬܐ، ܝܥܢܝ ܠܓܪܒܝܐ ܡܢ ܟܪܘܟܝܐ ܣܪܛܢ. ܟܘܣܬܐ ܐܪܥܝܬܐ ܓܪܒܝܝܬܐ ܐܝܬܢ ܟܪܘܟܝܐ ܣܪܛܢ، ܓܘ ܬܝܡܢܐ ܝܠܗ ܟܪܘܟܝܐ ܕܓܘܕܝܐ. ܡܣܒܒ ܫܡܫܐ ܠܐ ܦܝܕܐ ܚܛܐ ܕܟܪܘܟܝܐ ܣܪܛܢ ܓܘ ܙܩܦܬܐ ܒܟܠ ܥܕܢܐ ܡܢ ܥܕܢܐ ܕܫܢܬܐ. ܠܐ ܦܝܕܐ ܡܢ ܕܐܘ ܟܪܘܟܝܐ، ܡܢ ܙܩܦܬܐ ܕܝܗ، ܟܠ ܝܘܡܢ̈ܐ ܕܫܢܬܐ. ܡܢ ܗܕܟ ܙܩܦܬܐ، ܦܠܛܐ ܕܐܗܐ ܓܠܐ ܩܝܣܐ، ܒܚܠܛܐ، ܓܠܐ ܩܝܣܐ، ܛܠܐ ܕܝܗ ܥܠ ܐܪܥܐ ܒܬ ܡܓܒ ܡܒܪܕ، ܝܥܢܝ ܕܓܪܒܝܐ. ܦܠܛܐ ܕܐܗܐ ܓܪܓ ܩܝܣܐ ܛܠܥ ܠܐܪܥܐ، ܝܪܚ ܒܫܘܪܝܐ ܕܝܘܡܐ ܘܚܪܬܐ. ܡܢ ܗܕܟ ܟܐ ܦܠܛ ܩܝܣܐ ܚܕ ܛܠܢܝܬܐ ܠܐܪܥܐ. ܐܝ ܛܠܢܝܬܐ ܒܫܘܪܝܐ ܕܝܘܡܐ ܝܪܚ ܘܟܠ ܚܪܬܐ ܕܝܘܡܐ. ܝܪܚ ܒܫܘܪܝܐ ܘܚܪܬܐ ܕܝܘܡܐ، ܐܘ ܛܠܥܐ ܕܩܝܣܐ. ܘܒܘܫ ܟܪܝܐ ܗܘܐ ܛܠܥܐ ܒܡܨܥܐ ܕܝܘܡܐ، ܐܝܡܢ؟ ܓܘ 21 ܡܢ ܚܙܝܪܢ. ܓܘ 21 ܡܢ ܚܙܝܪܢ ܒܬ ܗܘܐ ܛܠܥܐ ܕܩܝܣܐ ܐܘ ܒܘܫ ܟܪܝܐ ܒܫܢܬܐ، ܓܘ 21 ܒ6 ܡܢ ܚܙܝܪܢ. ܐܠܐ ܦܠܓܐ ܕܬܝܡܢܐ، ܒܚܙܝܬܘܢ، ܕܚܙܝܬܘܢ ܓܘ ܐܣܟܝܡܐ. ܐܝܐ ܓܘ ܐܝܟܐ؟ ܓܘ ܓܪܒܝܐ. ܓܘ ܦܠܓܐ ܕܬܝܡܢܐ ܗܘܐ ܗܦ ܟܡܐ ܕܥܒܪ ܠܗ. ܨܒܐ ܒܛܠܥܐ ܕܩܝܣܐ ܨܘܒ ܬܝܡܢܐ. ܐܚܢܢ ܓܘ ܓܪܒܝܐ ܝܐܙܠ ܗܘܐ ܨܘܒ ܓܪܒܝܐ. ܓܪܒܝܐ ܕܟܘܣܐ ܐܪܥܝܬܐ ܝܐܙܠ ܨܘܒ ܓܪܒܝܐ. ܐܠܐ ܦܠܓܐ ܕܬܝܡܢܐ ܝܐܙܠ ܛܠܥܐ ܕܩܝܣܐ ܨܘܒ ܬܝܡܢܐ. ܘܛܠܥܐ ܒܘܫ ܟܪܝܐ ܗܘܐ ܓܘ ܝܘܡܐ ܕ21 ܡܢ ܟܢܘܢ ܩܕܡܝܐ. ܟܢܘܢ ܩܕܡܝܐ، ܝܥܢܝ ܓܪܫܐ ܚܕ ܚܘܬܐ ܠܐܟܐ. ܐܟܐ ܐܠ ܡܒܝܘܢܐ ܠܢ ܬܚܦܬܐ ܕܓܪܒܝܐ ܒܐܘܪܚܐ ܕܩܝܣܐ، ܦܠܓܐ ܓܪܒܝܝܐ ܕܟܘܣܬܐ ܐܪܥܝܬܐ. ܫܩܠܚ ܐܘܪܚܐ ܐܚܪܬܐ ܠܝܕܥܬܐ ܨܘܒܐ ܡܨܥܐ ܕܟܘܟܒܐ ܩܘܛܒܝܐ. ܡܨܝܢܬܐ ܝܠܗ ܝܕܥܬܐ ܨܘܒܐ ܕܓܪܒܝܐ ܡܬܚܐ ܕܠܠܝܐ، ܐܝܡܢ ܕܗܘܝܐ ܫܡܝܐ ܨܦܝܬܐ، ܟܐ ܡܒܝܢܝ ܟܘܟܒ̈ܐ ܩܘܛܒܝ̈ܐ ܓܠܝ̈ܐ. ܝܥܢܝ ܒܘܫ ܬܙܐ ܡܒܝܢ ܐܘ ܒܘܫ ܨܦܝܐ ܡܒܝܢ ܠܐܟܐ. ܐܝܬܢ ܚܕ ܟܘܟܒܐ ܝܡܪܝ ܠܗ ܟܘܟܒܐ ܣܡܘܚܬܢܝܐ، ܗܘܐ ܣܡܘܚܬܢܐ، لامع، ܡܒܪܩ. ܐܝܟܐ ܗܘܐ؟ ܢܦܠ ܒܫܘܠܡܐ ܕܕܢܒܐ ܕܕܒܐ ܙܥܘܪܐ، ܝܠܗ ܝܡܪܝ ܠܗ ܟܘܟܒܐ ܩܘܛܒܝܐ. فإذن ܟܘܟܒܐ ܩܘܛܒܝܐ ܝܠܗ ܐܘ ܟܘܟܒܐ ܣܡܘܚܬܢܝܐ ܕܢܦܠ ܒܫܘܠܡܐ ܕܕܢܒܐ ܕܕܒܐ ܙܥܘܪܐ. ܘܗܘ ܠܐ ܫܚܠܦ ܫܘܦܐ ܓܘ ܫܡܝܐ ܒܗܝ ܙܩܦ ܥܠ ܩܘܛܒܐ ܓܪܒܝܝܐ ܕܐܪܥܐ. ܟܘ ܓܪܓ ܫܚܠܦ ܠܗ ܫܘܦܐ ܓܘ ܫܡܝܐ. ܗܡ ܡܨܚ ܝܕܥܚ ܡܢ ܨܠܡܢܬܐ، ܐܢ ܝܕܥܬܐ ܨܘܒܐ، ܡܢ ܨܠܡܢܬܐ ܕܟܢܘܫܬܐ ܕܕܒܐ ܓܘܪܐ، ܝܡܪܝ ܠܗ مجموعة الدب الأكبر، ܟܕ ܐܝܬ ܒܡܩܕܡܘܬܐ ܕܟܢܘܫܬܐ ܩܘܛܒܝܬܐ ܬܪܝ ܟܘܟܒ̈ܐ، ܦܝܫܝ ܝܕܝܥܐ ܒܫܡܐ ܕܡܚܘܝܢ̈ܐ، ܓܪܫܐ ܚܕ ܚܘܬܐ ܣܦܝܩܐ ܘܓܘܒܝܐ. ܐܢܐ ܬܪܝ ܓܘ ܡܩܕܡܘܬܐ ܕܐܝܐ ܟܢܘܫܬܐ ܕܕܒܐ ܓܘܪܐ، ܬܪܝ ܟܘܟܒ̈ܐ ܦܝܫܝ ܝܕܝܥܐ ܒܫܡܐ ܕܡܚܘܝܢ̈ܐ. ܐܢ ܡܘܡܛܐ ܠܢ ܒܝܠܝܗܝ ܒܚܛܐ ܨܠܡܢܝܐ، ܒܚܙܚ ܕܫܘܠܡܐ ܕܐܗܐ ܬܪܝܨܐ ܪܡܙ ܠܫܘܦܐ ܕܟܘܟܒܐ ܩܘܛܒܝܐ. ܡܡܛܚ ܒܝܢ ܕܐܢܝ ܬܪܝ، ܒܝܢ ܬܪܝ، ܒܡܛܚ ܒܝܢ ܕܐܢܝ ܟܘܟܒ̈ܐ ܟܠܝܗܝ، ܗܕܟ ܒܬ ܡܒܝܢܢ ܡܪ ܠܐܟܐ ܫܘܦܐ ܕܕܒܐ، ܫܘܦܐ ܕܟܘܟܒܐ ܩܘܛܒܝܐ ܘܝܠܗ ܟܘܟܒܐ ܣܡܘܚܬܢܝܐ. ܕܠܐ ܚܙܚ ܠܗ ܠܥܠ ܩܘܛܒܐ ܓܪܒܝܝܐ. ܐܘ ܝܥܢܝ ܐܘܪܚܐ ܐܚܪܬܐ ܝܕܥܬܐ ܨܘܒܐ ܪܫ ܐܪܥܐ. ܗܘܠ ܐܣܟܝܡܐ، ܬܚܦܬܐ ܕܓܪܒܝܐ ܒܐܘܪܚܐ ܕܟܘܟܒܐ ܕܕܒܐ ܩܘܛܒܝܐ. ܐܘܐ ܝܠܗ ܕܒܐ ܓܘܪܐ، ܐܢܐ ܬܪܝ ܝܠܗ ܡܚܘܝܢ̈ܐ، ܕܐܡܪܢ ܕܝܠܗ ܓܘ ܡܩܕܡܘܬܐ ܕܐܝ ܟܢܘܫܬܐ ܕܕܒܐ ܓܘܪܐ. ܡܡܛܚ ܠܗ ܓܘ ܚܛܐ، ܒܬܚܪܐ ܠܐܟܐ ܡܡܛܚ ܠܗ ܓܘ ܚܛܐ ܨܠܡܢܝܐ. ܟܠܗ ܒܚܕܕܐ ܒܚܙܚ ܕܫܘܠܡܐ ܕܝܗ ܐܝܟܐ ܢܦܠ، ܝܠܗ ܟܘܟܒܐ ܣܡܘܚܬܢܝܐ. ܪܡܙ ܠܐܘܐ ܫܘܦܐ ܕܕܒܐ، ܐܘܐ ܒܚܛܐ ܕܐܡܪܝ ܠܗ ܟܘܟܒܐ ܩܘܛܒܝܐ، النجم القطبي. ܐܘܐ ܚܠܨܢ ܡܢ ܨܘܒܐ، ܒܬ ܐܙܠܚ ܡܠܘܐܐ ܐܚܪܢܐ ܝܠܗ ܩܕܝܠܐ ܕܡܦܐ. ܐܘ ܕܐܡܪܝ ܠܗ ܩܕܝܠܐ ܕܓܘܢ̈ܐ. مفتاح الألوان أو مفتاح الخريطة. ܛܦܣܢܐ ܡܦܠܚܬܐ ܕܓܘܢ̈ܐ، ܚܕܐ ܐܘܪܚܐ ܡܦܠܚܬܐ ܒܛܦܣܢܬܐ ܕܚܙܘܐ ܓܘܓܪܦܝܐ ܥܠ ܡܦܐ. ܓܘܢ̈ܐ ܬܡܝ ܡܦܠܚܝ ܠܗ ܓܘ ܡܦܐ، ܬܕ ܛܦܣܘܢܐ ܚܙܘܐ ܓܘܓܪܦܝܐ ܥܠ ܡܦܐ. ܪܢܝܐ ܨܝܐ ܡܢ ܕܐܢܝ ܓܘܢ̈ܐ ܓܘ ܡܦܐ ܟܝܢܝܐ، ܐܬܐ ܠܗ ܦܠܛܐ ܩܘܪܒܝܘܬܐ ܡܢ ܓܘܢ̈ܐ ܟܝܢܝܐ ܪܒܐ ܡܢ ܚܙܘܐ. ܬܡܐ ܦܝܫ ܠܗ ܡܘܦܠܚܐ ܓܘܢ̈ܐ، ܡܣܒܒ ܐܢܝ ܓܘܢ̈ܐ ܠܐ ܕܐܟܝ ܕܟܐ ܡܬܝ ܠܗ، ܐܠܐ ܡܣܒܒ ܕܝܠܗ ܩܘܪܒܐ ܡܢ ܓܘܢ̈ܐ ܟܝܢܝܐ طبيعي ܕܝ، ܪܒܐ ܡܢ ܚܙܘܐ ܕܝܠܗ ܥܠ ܫܛܚܐ ܕܐܪܥܐ. ܓܫܩܢܐ ܠܐܪܥܐ ܡܢ ܠܥܠ، ܐܘ ܕܚܙܐ ܠܐܪܥܐ ܡܢ ܠܥܠ، ܡܐ ܒܬ ܚܙܐ؟ ܒܚܙܐ ܪܡܝܬܐ ܗܘܝ ܥܡܘܛܐ ܕܓܘܢܐ. ܝܥܢܝ غامق ܝܠܗ، ܡܚܫܟܢܐ ܗܘܝ. ܒܐܝܡܐ ܓܘܢܐ؟ ܐܝܟ ܣܪܘܝܐ ܘܒܢܦܫܝܐ، بني وبنفسجي ܗܘܝ. ܦܢܝܬܐ ܕܫܬܝܐ، ܗܘܝ ܕܫܬܐ ܘܟܘܦܐ ܛܦܣܢܝ ܒܓܘܢܐ ܫܥܘܬܐ ܘܝܪܘܩܐ. ܬܪܝ ܓܘܢ̈ܐ، ܫܥܘܬܐ ܘܝܪܘܩܐ. ܐܠܐ ܡܝܐ ܡܛܦܣܢ ܠܓܘܢܐ عادة ܙܪܩܐ. ܦܐ ܟܠ ܚܕ ܗܕܟ ܒܚܙܝܐ ܡܢ ܕܐܢܝ ܚܙܘ̈ܐ ܕܝܪܫܘܬܐ ܕܐܪܥܐ ܐܝܬܠܗ ܓܘܢܐ ܦܪܝܫܐ ܕܓܢܗ. ܡܢ ܗܕܟ ܦܝܫܠܗ ܝܕܪܝ ܓܘܢ̈ܐ ܓܘ ܡܦܐ ܬܕ ܪܡܙܝ ܠܐܢܝ ܚܙܘ̈ܐ. ܡܕܪܓܢܘܬܐ ܒܓܘܢܐ ܚܠܝܦܐ ܓܘ ܚܘܠܦܐ ܒܪܡܘܝܬܐ ܘܟܘܦܘܬܐ ܦܝܣܐ ܬܝܬܐ ܠܬܚܬ ܕܡܦܐ، ܡܘܝܕܥܐ ܕܝܡܐ ܝܠܗ ܚܕܝܠܐ ܕܡܦܐ. ܐܢܐ ܓܘܢ̈ܐ ܠܐ ܕܐܟ، ܝܥܢܝ ܕܐܟ ܬܘ ܗܪ ܒܪܫܡܝ ܠܗ ܐܘ ܓܘܢܐ ܝܠܗ، ܐܠܐ ܐܝܬ ܓܘܗ ܡܕܪܓܢܘܬܐ. ܐܝ ܡܕܪܓܢܘܬܐ ܠܡܐ ܪܡܙܐ؟ ܪܡܙܐ ܠܚܘܠܦܐ ܒܪܡܘܝܬܐ ܘܟܘܦܘܬܐ. ܐܝܟ ܒܝܕܥܚ ܐܝܟܐ ܐܝܬ ܪܡܘܬܐ، ܐܝܟܐ ܐܝܬ ܟܘܦܘܬܐ. ܦܐ ܝܡܪܝ ܠܗ ܐܘܐ، ܐܢܐ ܓܘܢ̈ܐ ܕܡܣܬܬܝ ܠܗ ܓܘ ܠܬܚܬ ܡܦܐ ܝܡܪܝ ܠܗ ܚܕܝܠܐ ܕܡܦܐ. ܘܘܠܐ ܠܝܠܘܦܐ ܡܦܠܚܬܐ ܓܘ ܡܦܐ ܬܕ ܝܕܥ ܠܡܐ ܪܡܙܝ ܐܢܝ ܚܫܚܬ̈ܐ ܕܝܬܪܢ ܡܢܗ ܓܘ ܕܪܫܬܐ. ܬܕ ܝܕܥ ܡܐ ܝܠܗ ܣܘܟܠܐ ܕܐܢܝ ܓܘܢ̈ܐ. ܡܢ ܕܐܢܝ ܚܫܚܬ̈ܐ ܡܐ ܕܝܡܪܝ ܠܗ ܡܝܐ ܕܝܡܐ ܐܘܩܝܢܘܣܐ ܦܝܫܝ ܡܓܘܢ̈ܐ ܒܓܘܢܐ ܙܪܩܐ ܒܕܪܓܐ ܚܠܝܦܐ. ܡܝܐ ܕܝܡܐ ܐܘܩܝܢܘܣܐ ܗܠܒܬ عادة ܕܐܟ ܐܡܝܪܢ ܝܠܗ ܒܓܘܢܐ ܙܪܩܐ. ܦܝܫܝ ܡܓܘܢ̈ܐ ܥܝܕܐܝܬ ܒܓܘܢܐ ܙܪܩܐ ܥܡܘܩܐ. ܐܠܐ ܦܝܫܝ ܡܓܘܢ̈ܐ ܡܝܐ ܕܐܘܩܝܢܘܣܐ ܘܝܡܐ ܩܠܝܠܐ ܕܥܘܡܩܐ، ܐܢܐ ܥܡܘܩܐ ܒܓܘܢܐ ܙܪܩܐ ܥܡܘܩܐ، ܝܥܢܝ أزرق غامق. ܐܠܐ ܩܠܝܠܐ ܕܥܘܡܩܐ ܒܓܘܢܐ ܙܪܩܐ ܦܩܝܚܐ، فاتح. ܘܟܡܐ ܕܒܨܪ ܥܘܡܩܐ ܕܡܝܐ ܒܗܘܐ ܓܘܢܐ ܒܘܫ ܒܨܘܪܐ ܕܙܪܩܘܬܐ، ܒܘܫ ܒܪܐ فاتح ܓܘܗ. ܗܕܟܐ ܡܨܚ ܝܕܥܚ ܒܐܘܪܚܐ ܕܕܪܓܐ ܕܓܘܢܐ ܙܪܩܐ ܥܠ ܡܬܚܐ ܕܥܘܡܩܐ ܕܡܝܐ. فإذن بالنسبة ܠܡܝܐ ܕܐܘܩܝܢܘܣܐ ܘܝܡܐ، ܒܐܘܪܚܐ ܕܡܦܠܚܬܐ ܕܓܘܢܐ ܙܪܩܐ، ܝܥܢܝ ܟܡܐ ܝܠܗ ܓܘܢܐ ܦܩܘܚܐ ܐܘ ܦܩܘܚܐ ܐܘ ܥܡܘܩܐ، ܒܕ ܝܕܥܚ ܟܡܐ ܝܠܗ ܥܘܡܩܐ ܕܐܢܝ ܡܝܐ. ܐܝܬܢ ܡܢܕܝ ܐܚܪܢܐ ܬܐ ܡܝܕܥܬܐ، ܚܛܐ ܕܡܪܙܐ. ܡܝܕܥ ܡܐ ܝܠܗ ܚܛܐ ܕܡܪܙܐ؟ ܝܠܗ ܦܝܫ ܪܫܝܡܐ ܬܚܘܒܐ ܕܐܘܩܝܢܘܣܐ ܘܝܡܐ ܒܚܛܐ ܙܪܩܐ. ܒܐܡܪܚ ܠܗ ܐܘܐ، ܝܠܗ ܚܛܐ ܙܪܩܐ ܥܡܘܩܐ ܛܦܣܢ ܬܦܩܬܐ ܕܡܝܐ ܘܐܘܩܝܢܘܣܐ ܘܝܡܐ ܒܝܒܫܬܐ، ܘܗܘܐ ܥܝܕܐܝܬ ܚܛܐ ܦܫܝܠܐ. فإذن ܐܘܐ ܝܠܗ ܡܝܕܥܬܐ ܕܚܛܐ ܕܡܪܙܐ. ܩܕܡ ܕܡܟܡܠܢ ܓܘ ܚܛܐ ܕܡܪܙܐ ܚܕܐ ܓܗܐ ܐܚܪܬܐ ܒܣ ܒܕܥܪܢ ܚܕܟܡܐ ܠܚܕܝܠܐ ܕܡܦܐ، ܐܟܐ ܝܠܗ ܡܝܕܥ، ܒܕܠܚ ܢܟܠܢ. ܡܝܕܥ ܡܐ ܝܠܗ ܚܕܝܠܐ ܕܡܦܐ؟ ܒܐܡܪܚ ܝܠܗ ܡܕܪܓܢܘܬܐ ܒܓܘܢܐ ܚܠܝܦܐ ܓܘ ܚܘܠܦܐ ܕܪܡܘܝܬܐ ܘܟܘܦܘܬܐ ܦܝܣܐ ܬܝܬܐ ܠܬܚܬ ܕܡܦܐ. ܐܘܐ ܝܠܗ ܚܕܝܠܐ ܕܡܦܐ. تعريف ܡܝܕܥܬܐ ܕܝܗ. ܒܬܪ ܚܛܐ ܕܡܪܙܐ ܚܕܐ ܓܗܐ ܐܚܪܬܐ. ܚܛܐ ܕܡܪܙܐ ܡܐ ܝܠܗ؟ ܒܐܡܪܚ ܝܠܗ ܚܛܐ ܙܪܩܐ ܥܡܘܩܐ ܛܦܣܢ ܬܦܩܬܐ ܕܡܝܐ ܕܐܘܩܝܢܘܣܐ ܘܝܡܐ ܒܝܒܫܬܐ، ܘܥܝܕܐܝܬ ܗܘܐ ܚܛܐ ܦܫܝܠܐ، ܝܥܢܝ ܗܘܐ خط متعرج. ܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܓܘ ܕܐܘܐ ܚܛܐ ܕܡܪܙܐ ܐܘ ܓܘܢ̈ܐ. ܣܗܡܐ ܝܒܝܫܐ ܡܢ ܐܪܥܐ ܦܐܫ ܡܓܘܢܐ ܒܓܘܢ̈ܐ ܐܚܪ̈ܢܐ، ܕܐܟ ܐܡܝܪܢ ܡܝܐ ܐܘܩܝܢܘܣܐ، ܡܝܐ ܕܝܡܐ ܐܘܩܝܢܘܣܐ ܦܐܫ ܡܓܘܢܐ ܓܘܢܐ ܙܪܩܐ. ܐܠܐ ܝܒܫܐ ܐܝܬ ܓܘܢ̈ܐ ܐܚܪ̈ܢܐ. ܫܒܘܩ ܡܢ ܓܘܢܐ ܙܪܩܐ، ܒܐܘܪܚܝܗܝ ܡܨܚ ܕܝܕܥܚ ܪܡܘܝܬܐ ܕܠܐ ܡܦܠܚܬܐ ܕܪ̈ܩܡܐ. ܒܡܨܥܬ ܡܦܠܚܬܐ ܕܓܘܢ̈ܐ ܒܕ ܝܕܥܚ ܪܡܘܝܬܐ ܘܟܘܦܘܬܐ ܕܝܒܫܐ ܕܠܐ ܡܦܠܚܬܐ ܕܪ̈ܩܡܐ. ܡܦܠܚܚ ܓܘܢܐ ܓܘ ܛܦܣܢܬܐ ܕܚܙܘܐ ܓܘܓܪܦܝܐ ܥܠ ܡܦܐ. ܦܝܫܠܗ ܥܝܕܐ ܓܘ ܪܫܡܬܐ ܕܡܦܐ ܡܦܠܚܬܐ ܕܓܘܢܐ ܙܪܩܐ ܠܦܢܝܬܐ ܕܐܝܬ ܓܘܗ ܡܝܐ. ܐܝܐ ܚܠܨܢ ܡܢܗ. ܟܠ ܕܘܟܬܐ ܕܚܙܐ ܓܘܢܐ ܙܪܩܐ ܝܥܢܝ ܛܦܣܢܝ ܡܝܐ، ܐܝܟ ܝܡܐ، ܐܘܩܝܢܘܣܐ ܘܝܡܬܐ. ܐܠܐ ܐܪ̈ܥܬܐ ܝܒܝܫ̈ܐ ܦܝܫܝ ܡܓܘܢ̈ܐ ܠܦܘܬ ܪܡܘܬܝܗܝ ܡܢ ܫܘܝܐ ܫܛܚܐ ܕܝܡܐ. ܪܡܘܬܐ ܕܝܗ ܡܢ ܫܘܝܐ ܫܛܚܐ ܕܝܡܐ ܒܬ ܦܝܫܝ ܡܓܘܢ̈ܐ. ܘܡܐ ܕܝܠܗ ܡܢܝܗܝ، ܐܟܐ ܡܣܡܚ ܒܠܐ، ܡܐ ܕܝܠܗ ܡܢܝܗܝ ܬܚܘܬ ܫܘܝܐ ܫܛܚܐ ܕܝܡܐ ܦܝܫܝ ܡܓܘܢ̈ܐ ܥܝܕܐܝܬ ܒܓܘܢܐ ܝܪܘܩܐ ܚܫܟܢܐ، ܐܘ ܝܡܪܝ ܠܗ ܙܝܬܘܢܝܐ. ܬܢܝܢ ܐܚܪܢܐ، ܐܪ̈ܥܬܐ ܕܝܠܗܝ ܢܦܝܠܐ ܬܚܘܬ ܫܘܝܐ ܫܛܚܐ ܕܝܡܐ، تحت مستوى سطح البحر، ܦܝܫܝ ܡܓܘܢ̈ܐ ܒܓܘܢܐ ܝܪܘܩܐ ܚܫܟܢܐ، ܝܡܪܝ ܠܗ ܙܝܬܘܢܝܐ. ܐܘ ܚܕ. ܘܐܢ ܐܪ̈ܥܬܐ ܕܝܗܘܝ ܒܫܘܝܐ ܫܛܚܐ ܕܝܡܐ ܘܠܐ ܪܝܡ ܡܢܝܗܝ ܪܒܐ، ܦܝܫܝ ܡܓܘܢ̈ܐ ܒܓܘܢܐ ܝܪܘܩܐ ܥܝܕܝܐ. ܐܪ̈ܥܬܐ ܕܝܠܗ ܡܢ ܫܘܝܐ ܫܛܚܐ ܕܝܡܐ ܓܘܢܝ ܠܗ ܝܪܘܩܐ ܥܝܕܝܐ. ܐܪ̈ܥܬܐ ܕܝܠܗܝ ܒܘܫ ܥܠܝܐ ܡܢܝܗܝ، قليل، ܒܓܘܢܐ ܗܘܐ ܝܪܘܩܐ ܒܩܝܚܐ. ܐܢ ܐܪ̈ܥܬܐ ܕܝܠܗ ܒܘܫ ܪܡܢܐ ܚܢܟܝ ܡܢ 76 ܕܝܡܐ، ܝܠܗ ܡܓܘܢܝ ܠܗ ܒܓܘ ܓܘܢܐ ܝܪܘܩܐ ܦܬܝܚܐ. ܐܪ̈ܥܬܐ ܝܬܝܪ ܪܡܘܬܐ، ܕܝܠܗ ܪܒܐ ܪܡܘܬܐ ܦܝܫܝ ܡܓܘܢܐ ܒܓܘܢܐ ܫܥܘܬܐ. ܘܗܕܟ ܟܡܐ ܙܝܕܐ ܪܡܘܬܐ ܡܢ 70 ܠ61 ܕܝܡܐ ܒܬ ܙܝܕ ܓܘܢܐ ܕܦܐܫ ܒܝܗ ܚܫܘܟܘܬܐ، ܦܐܫ ܓܘܢܐ ܣܪܘܝܐ ܩܝܚܐ، ܒܬܪ ܗܕܟ ܦܐܫ ܣܪܘܝܐ ܥܡܘܛܐ. ܟܡܐ ܕܪܝܡܚ. ܩܪܩܦܝܬܐ ܕܛܘܪ̈ܢܐ، ܩܪܩܦܝܬܐ ܕܛܘܪ̈ܢܐ ܦܝܫܝ، ܩܪܩܦܝܬܐ ܕܛܘܪ̈ܢܐ ܪܒܐ ܪܡܢܐ ܦܝܫܝ ܡܓܘܢܐ ܚܕܟܡܐ ܓܗ̈ܐ ܒܓܘܢܐ ܚܘܪܐ، دلالة على أنه ܕܝܬ ܬܠܓܐ ܓܘܗ ܠܐܟܐ. ܗܠ ܐܟܐ ܐܢܐ ܝܗܘܐ ܓܘܢ̈ܐ بالنسبة ܠܝܒܫܐ. فإذا ܓܪܓ ܢܩܠܐ ܟܠ ܚܕ ܕܝܕܥܚ ܠܗ ܫܘܝܐ ܕܝܗ ܡܢ 70 ܠ61 ܕܝܡܐ ܘܡܐ ܓܘܢܐ ܠܗ ܦܝܫܝ ܡܓܘܢܐ. ܐܠܐ ܝܡܐ ܡܐ ܕܝܗܘܐ ܡܢܝܗܝ قليل ܥܡܘܩܘܬܐ ܝܢ ܠܛܐ ܦܝܫܝ ܡܓܘܢܐ ܒܓܘܢܐ ܙܪܩܐ ܒܩܝܚܐ، ܐܬܚ ܠܡܝܐ. ܕܝܠܗ قليل ܥܡܘܩܐ ܦܝܫܝ ܡܓܘܢܐ ܙܪܩܐ ܒܩܝܚܐ، فاتح ܗܘܐ. ܟܡܐ ܙܝܕ ܝܡܐ ܥܡܘܩܘܬܐ ܒܬ ܙܝܕ ܓܘܢܐ ܙܪܩܐ، ܦܐܫ ܡܓܘܢܐ ܒܝܗ ܗܠ ܐܝܓܗ ܕܦܐܫ ܚܫܟܢܐ. ܡܛܠ ܬܚܦܛܐ، ܪܘܚܐ ܡܕܪܓܢܘܬܐ. ܥܒܕܚ تحديد، تدرج، ܟܠ ܡܢ ܡܕܪܓܢܘܬܐ ܕܟܠ ܡܢ ܐܪ̈ܥܬܐ ܝܒܝܫܬܐ ܒܪܡܘܬܐ ܘܝܡܐ ܒܥܘܡܩܝܗܝ. ܐܚܢܢ ܫܩܠܢ ܝܒܝܫܬܐ ܕܐܟܝ ܕܐܡܝܪܢ ܓܘ ܚܕܝܕ ܡܦܐ ܝܠܗܝ ܟܘ ܪܡܘܬܐ ܘܟܘ ܟܘܦܘܬܐ، ܐܠܐ ܝܡܐ ܫܩܠܚ ܠܗ ܟܘ ܥܡܩܘܬܐ. ܦܐܫ ܦܪܝܫܐ ܩܐ ܚܩܠܐ ܙܥܘܪܐ ܠܬܚܬ ܕܡܦܐ ܪܫܡܚ ܓܘܗ ܬܪܝ ܟܘܢܫܝܬ̈ܐ ܡܢ ܦܬܝܚܐ ܙܥܘܪ̈ܐ. ܦܐܫ ܬܕܝܕܚ، ܝܥܢܝ ܡܕܪܓܢܚ ܪܡܘܬܐ، ܟܘܦܘܬܐ ܕܐܪ̈ܥܬܐ ܝܒܝܫܬܐ ܘܥܡܩܘܬܐ ܕܡܝܐ، ܒܪܫܡܚ ܚܕ ܚܩܠܐ ܙܥܘܪܐ ܠܬܚܬ ܕܡܦܐ. ܐܘ ܚܩܠܐ ܪܫܡܚ ܓܘܗ ܬܪܝ ܟܘܢܫܝܬ̈ܐ ܡܢ ܦܬܝܚܐ، ܡܢ مستطيلات ܙܥܘܪ̈ܐ. ܦܝܫܝ ܦܪܝܫܐ ܚܕ ܡܢ ܕܐܢܝ، ܐܢܝ ܦܬܝܚܐ ܠܝܒܫܬܐ ܘܐܢܝ ܐܚܪ̈ܢܐ ܦܝܫܝ ܠܝܡܐ. ܦܝܫܝ ܡܓܘܢܐ ܦܬܝܚܐ ܟܘ ܟܢܘܫܬܐ ܩܕܡܝܬܐ ܒܓܘܢܐ ܦܝܫܠܗ ܡܓܘܢܢܬܐ ܝܒܫܬܐ ܓܘܗ. ܠܦܘܬ 70 ܕܐܟܝ ܕܐܡܝܪܢ، 70 ܠ61 ܕܝܡܐ. ܫܪܝܬܐ ܡܢ ܡܐ ܕܝܠܗ ܬܚܘܬ 70 ܠ61 ܕܝܡܐ، ܗܠ ܕܦܐܫ ܫܛܝܪܐ ܠܓܒܐ ܕܟܠ ܦܬܝܚܐ ܟܡܝܘܬܐ ܕܟܘܦܘܬܐ ܘܪܡܘܬܐ ܡܢ 70 ܠ61 ܕܝܡܐ. ܗܠ ܐܝܓܗ ܕܚܙܚ ܟܡܐ ܒܬ ܪܝܡ ܡܢ 70 ܠ61 ܕܝܡܐ. ܐܟܐ ܦܝܫܝ ܡܓܘܢܐ ܦܬܝܚܐ ܕܟܢܘܫܬܐ ܬܪܝܢܬܐ، ܐܝܐ ܕܝܠܗ ܕܐܟܝ ܕܐܡܝܪܢ ܐܢܐ ܕܡܝܐ، ܩܕܡܝܐ ܝܗܘܐ ܕܝܒܫܐ. فإذا ܠܐܟܐ ܬܪܝܢܬܐ ܒܬ ܐܡܪܚ ܕܡܝܐ. ܠܐܝ ܩܕܡܝܬܐ، ܓܒ ܕܐܢܐ ܦܬܝܚܐ ܕܐܡܝܪܢ ܕܝܒܫܐ، ܒܬ ܪܫܡܝ ܠܗܝ ܘܦܝܫܝ ܓܒܝܗܝ ܫܛܝܪ̈ܐ، ܝܥܢܝ ܒܬ ܦܝܫܝ ܡܘܬܒܐ ܓܒܝܗܝ تدوين، ܝܥܢܝ ܟܬܒܝ ܠܓܒ ܟܠ ܚܕ ܡܢ ܕܐܢܐ ܦܬܝܚܐ ܟܡܝܘܬܐ ܕܟܘܦܘܬܐ ܘܪܡܘܬܐ، ܟܡܐ ܝܠܗ ܪܡܐ، ܟܡܐ ܝܠܗ ܟܘܦܐ ܡܢ 70 ܠ61 ܕܝܡܐ. ܐܝܐ بالنسبة ܠܝܒܫܐ. ܐܠܐ بالنسبة ܠܦܬܝܚܐ ܬܪܝܢܐ، ܦܝܫܝ ܕܝܠܗ ܕܐܟܝ ܕܐܡܝܪܢ ܕܝܠܗ ܬܐ ܡܝܐ، ܦܝܫܝ ܡܓܘܢܐ ܠܦܘܬ ܕܪܓܐ ܕܓܘܢܐ ܙܪܩܐ، ܕܝܠܗ ܓܠܝܐ ܒܡܦܐ ܫܪܝܬܐ ܡܢ 70 ܠ61 ܕܝܡܐ ܘܠܬܚܬ ܡܢܗ. ܘܟܡܐ ܝܠܗ ܟܡܐ ܬܐ ܥܡܘܩܐ. ܘܗܡ ܫܛܪܚ ܟܡܝܘܬܐ ܕܥܘܡܩܐ ܠܓܒܐ ܕܟܠ ܚܕ ܦܬܝܚܐ ܡܢܝܗܝ ܕܝܠܗ ܡܛܦܨܘܢܐ ܠܗܝ ܐܢܝ ܥܡܩܘܬܐ. ܦܐܫ ܡܘܕܥܐ ܚܩܠܐ ܙܥܘܪܐ ܘܛܦܨܢ ܪܡܘܝܬܐ ܘܥܘܡܩܐ ܥܠ ܡܦܐ ܒܚܕܝܠܐ ܕܓܘܢܐ. ܐܟܐ ܐܡܪܚ ܠܗ ܚܕܝܠܐ ܕܓܘܢܐ. ܐܘܐ ܝܠܗ ܡܐܟ ܡܝܕܥܬܐ ܐܚܪܬܐ ܒܣ ܠܣܢܝܩܘܬܐ. ܡܦܠܚ ܩܠܝܕܐ ܕܡܦܐ ܠܡܢܕܝܢ̈ܐ ܐܚܪ̈ܢܐ. ܐܝܟ ܚܦܪ̈ܐ، ܠܐ ܒܣ ܓܘܢ̈ܐ ܡܦܠܚ ܚܕܝܠܐ ܕܡܦܐ، ܐܠܐ ܡܦܠܚ ܡܢܕܝ ܐܚܪܢܐ. ܚܦܪ̈ܐ، ܪܢܘܥܬܐ، ܐܟܐ، ܦܚܠܬܐ ܨܢܥܬܐ ܐܟܐ ܓܠܝܛܐ، ܚܦܪ̈ܐ، ܐܝܬܢ ܐܟܐ ܨܢܥܬܐ. ܝܥܢܝ ܩܠܝܕܐ ܕܡܦܐ ܕܐܟܝ ܕܐܡܪܢ ܠܐ ܡܦܠܚ ܒܣ ܓܘܢ̈ܐ، ܐܠܐ ܡܦܠܚ ܚܕܟܡܐ ܚܫܚܝܬ̈ܐ ܐܚܪ̈ܢܐ، ܡܢܝܗܝ ܚܦܪ̈ܐ، ܡܢܝܗܝ ܨܢܥܬܐ، ܡܢܝܗܝ ܙܪܥܬܐ، ܡܢܝܗܝ ܥܬܩ̈ܐ، آثار، ܡܢܝܗܝ ܕܝܪܘܬܐ، ܡܢܝܗܝ ܫܟܝܢ̈ܐ ܘܫܪܟܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܕܝܦܬ ܠܐܟܐ. فإذا ܠܐܟܐ ܕܪܝ ܓܘܗ ܘܡܦܠܚ ܚܕܝܠܐ ܕܡܦܐ ܡܢܕܝܢ̈ܐ ܐܚܪ̈ܢܐ ܬܐ ܕܪܡܙ ܠܡܢܕܝܢ̈ܐ ܐܚܪ̈ܢܐ ܕܒܥܝ ܗܘ.